ສະບາຍດີທຸກຄົນ, ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງນ້ອງອູ້ລ້ອງສານເນາະ. ມື້ນີ້ນ້ອງອູ້ຊິມາຕອບຄອມເມັນນີ້ເນາະ. ທີແລກຄິດວ່າຊິບໍ່ເວົ້າແລ້ວເດ້, ແຕ່ວ່າຮູ້ສຶກວ່າເລີ່ມເລາະເທາະໄປກັນໃຫຍ່ແລ້ວເນາະທຸກຄົນເນາະ. ທີ່ອັນບອກວ່າຕົວເອງຊິອອກໄປຖ່າຍຄລິບທາງນອກຫັ້ນນະ, ແລ້ວເພິ່ນຜູ້ນີ້ຫັ້ນນະມາຄອມເມັນຫັ້ນນະ ແບບຮູ້ສຶກວ່າຢາກເວົ້າເລາະເທາະໜ້ອຍໜຶ່ງເນາະທຸກຄົນເນາະ. ແລ້ວອູ້ເຂົ້າໄປເບິ່ງປະຫວັດການຄອມເມັນເພິ່ນເນາະ. ປ້າ ຄືປະຫວັດການຄອມເມັນນີ້ ມີແຕ່ຄອມເມັນແບບຄ່ອນຂ້າງຢາກເນກາທີບໜ້ອຍໜຶ່ງເນາະທຸກຄົນເນາະ, ຄອມເມັນລົບໆໜ້ອຍໜຶ່ງ. ມື້ນີ້ນ້ອງອູ້ຊິມາອ່ານຄອມເມັນທີ່ເພິ່ນຄອມເມັນເດີ້. ແລ້ວມື້ນີ້ອູ້ກໍຊິມາອ່ານ ແລ້ວອູ້ກໍຊິມາຕອບໃຫ້ເນາະ. ເພິ່ນເວົ້າວ່າ ຈະມາເລົ່ານິທານໃຫ້ FC ຟັງ ທຳໄມໜີ້ເຕັມໄປໝົດ ເອົາເງິນ ແຕ່ ທຳໄມໜີ້ເຕັມໄປໝົດ ແຕ່ເອົາເງິນໄປທ່ຽວ ກໍແປກ ຄົນພໍມີເງິນກໍໄປທ່ຽວຊະງັ້ນ. ໜຶ່ງ ຄົນຄວນຫາງານທຳປະຈຳໄດ້ແລ້ວ ຢ່າຂີ້ກຽດ ເພິ່ນວ່າ. ຢ່າຂີ້ກຽດ ຢ່າໄດ້ຄິດໄປທຳໂຮງງານນະ ເອົາທີ່ບ້ານທີ່ຄົວທຳໃຫ້ສະອາດກ່ອນ. ຢາກໄປຂີ່ລົດເພື່ອໄດ້ຍອດວິວເຍອະ ຈະມາບອກທຳໄມ ກໍອອກໄປເລີຍ ຖ້າຄິດວ່າມັນຈະດີຂຶ້ນ. ມານັ່ງພູດລໍເງິນລອຍມາຈາກໄຫນ? ຄ່າກິນຄ່ານອນ ຄ່ານ້ຳມັນກໍຫາເອົາເອງຊິ. ບາດນີ້ອູ້ຊິມາຕອບແຕ່ລະອັນເນາະ. ເພິ່ນເວົ້າວ່າ ຈະມາເລົ່າໃຫ້ FC ຟັງ ທຳໄມໜີ້ເຕັມໄປໝົດ ກໍເອົາເງິນໄປທ່ຽວ. ໜີ້ອູ້ຫັ້ນນະ ມັນເປັນໜີ້ດີເດີ້ທຸກຄົນເດີ້. ຕ້ອງໄຈ້ແຍກໃຫ້ອອກວ່າອູ້ກັບຕົວເອງນະເປັນໜີ້ຫຍັງ, ເປັນໜີ້ດີ ຫຼື ເປັນໜີ້ທີ່ບໍ່ດີເນາະ. ໜີ້ມັນກໍມີສອງໜີ້ເນາະ, ເປັນໜີ້ດີ ຫຼື ໜີ້ທີ່ບໍ່ດີ. ເຊິ່ງໜີ້ຫັ້ນນະ ເປັນໜີ້ທີ່ອູ້ຫັ້ນສາມາດຈ່າຍໄດ້ ແລ້ວປີໜ້ານີ້ນະ ໜີ້ມັນກໍຈະໝົດໝົດແລ້ວເນາະທຸກຄົນເນາະ. ໜີ້ມັນກໍຈະໝົດໝົດແລ້ວ. ແລ້ວທີ່ເພິ່ນບອກວ່າພໍມີເງິນແລ້ວເອົາໄປທ່ຽວ, ຢ່າລືມວ່າອູ້ກັບຕົວເອງນີ້ມີອາຊີບໃນການຖ່າຍຄລິບເດີ້. ທຸກມື້ນີ້ຢູ່ໄດ້ຍ້ອນວ່າຖ່າຍຄລິບ. ແລະ ແຕ່ກ່ອນອູ້ກັບຕົວເອງ ຈຸດເລີ່ມຕົ້ນທີ່ເຮັດໃຫ້ເຮົາແບບວ່າສາມາດມີທຸກມື້ນີ້ໄດ້ຫັ້ນນະ ກໍຍ້ອນວ່າເຮົາສອງຄົນນັ້ນໄປຖ່າຍຄລິບແລ້ວໄປທ່ຽວເດີ້ທຸກຄົນເດີ້. ກໍຄືມັນເປັນທັງງານ ມັນໄປ ຄືອູ້ພາແມ່ໄປໄທຫວ່າງກີ້ນີ້ເນາະ ກໍຄືສາມາດໄປທ່ຽວໄດ້ແດ່ ແລ້ວກະເປັນງານໄດ້ແດ່ ມັນໄດ້ທັງສອງຢ່າງເດີ້ ມັນໄດ້ທັງສອງເດ້ງເລີຍ. ແລ້ວທີນີ້ຄືຕົວທີ່ລາວຢາກໄປຫັ້ນນະ ມັນບໍ່ແມ່ນວ່າລາວໜີວຽກໜີງານໜີອີ່ຫຍັງທີ່ແບບວ່າໄປສຸ່ມສີ່ສຸ່ມຫ້າເນາະ ກໍຄື ໜຶ່ງກໍຄືໄປຖ່າຍຄລິບບັນຍາກາດໃໝ່ໆ ເພື່ອໃຫ້ຊ່ອງມັນມີການອັບເດດອີ່ຫຍັງໃໝ່ໆໃຫ້ທຸກຄົນເບິ່ງແດ່ ແລ້ວກະເພື່ອໃຫ້ມັນບໍ່ເບື່ອໃນການທີ່ເຮົາເຮັດຄລິບຢູ່ນີ້ແດ່ເນາະ. ມັນບໍ່ແມ່ນວ່າເຮົາໄປໜີທ່ຽວເດີ້ທຸກຄົນເດີ້, ບໍ່ແມ່ນວ່າເຮົາໄປຖ່າຍຄລິບໃຫ້ທຸກຄົນເບິ່ງຫັ້ນນະ, ເຮົາໄປທ່ຽວຫຼິ້ນ ມັນບໍ່ມີສາຫຼອກສາລະ ມັນບໍ່ໄດ້ເງິນໄດ້ຄຳອີ່ຫຍັງໃດ, ກໍຄືເຮົາໄດ້ເງິນເດີ້ທຸກຄົນເດີ້ ເຮົາເຖິງໄປເນາະ. ຄັນອີ່ຫຍັງທີ່ມັນເຮັດໃຫ້ເຮົາບໍ່ໄດ້ນະ ເຮົາກໍບໍ່ໄດ້ວ່າຊິໄປ. ທີ່ທຸກຄົນເຫັນຫຼາຍໆຄົນໄປຖ່າຍຄລິບທ່ຽວຫັ້ນນະ ຄືເຂົາໄດ້ເງິນເດີ້. ຄືເຂົາໄດ້ເງິນຈາກສ່ວນນັ້ນເຂົາເຖິງໄປເນາະ. ຄັນຖ້າເຂົາບໍ່ໄດ້ເງິນຈາກສ່ວນນັ້ນນະ ມັນເປັນໄປບໍ່ໄດ້ທີ່ຄົນເຮົາຈະໄປທ່ຽວເປັນເດືອນສອງເດືອນ ແລ້ວແບບວ່າຊິຢູ່ໄດ້ນັ້ນ ເພາະວ່າບໍ່ມີລາຍຮັບຫັ້ນນະ ມັນເປັນໄປບໍ່ໄດ້ເນາະທຸກຄົນເນາະ. ບາດນີ້ມາຕອບທີສອງ ຄວນຫາງານທຳປະຈຳໄດ້ແລ້ວ ຢ່າຂີ້ກຽດ. ເລື່ອງຫາງານທຳປະຈຳນີ້ນະ ອູ້ກັບຕົວເອງນະ ພວກເຮົາທັງສອງຄົນນີ້ບໍ່ມີວຽກເຮັດປະຈຳເນາະ ກໍຄືບໍ່ໄດ້ເປັນພະນັກງານອອບຟິດເນາະ. ພວກເຮົາສອງຄົນນີ້ຮຽນຈົບປະລິນຍາຕີເນາະ ຮຽນຈົບປະລິນຍາຕີ ແຕ່ວ່າທັງສອງຄົນນີ້ບໍ່ໄດ້ເຮັດວຽກໃນອອບຟິດ. ແຕ່ວ່າກໍບໍ່ໄດ້ໝາຍຄວາມວ່າເຮົາສອງຄົນນີ້ບໍ່ມີອາຊີບເດີ້ທຸກຄົນເດີ້. ພວກເຮົາທັງຄ້າຂາຍແດ່ເນາະ ຂາຍຂອງຢູ່ຮ້ານແດ່ ແລ້ວກະທັງເຮັດຢູທູບແດ່. ເຮັດຢູທູບນີ້ກະສ່ຳກັບການທີ່ວ່າເຮົາມີວຽກປະຈຳໃນການເຮັດຄລິບເນາະ. ຄືຄັນເຮົາລົງຄລິບທຸກມື້ທຸກມື້ນີ້ ມັນກະທຽບເທົ່າກັບເຮັດວຽກປະຈຳພຸ້ນໃດ໋ທຸກຄົນ. ແຖມການເຮັດຢູທູບນີ້ນະ ມັນຍັງມີອິດສະຫຼະໃຫ້ໂຕເອງອີກເນາະ. ອິດສະຫຼະແບບໃດ? ອິດສະຫຼະທີ່ແບບວ່າ ເຮົາຢາກເຮັດຕອນໃດກໍໄດ້ ເຮົາຢາກເຮັດໂມງໃດກໍໄດ້ ບໍ່ມີໃຜມາບັງຄັບເຮົາ. ລະລາຍຮັບທີ່ມັນໄດ້ຫັ້ນນະ ມັນກະຄ່ອນຂ້າງທີ່ຈະສູສີກັບເງິນເດືອນປະຈຳທີ່ຢູ່ໃນລາວ. ທີ່ຢູ່ໃນລາວເດີ້ ອັນນີ້ເວົ້າຢູ່ໃນລາວເດີ້ທຸກຄົນເດີ້. ລະບາງເທື່ອນະ ມັນກະໄດ້ຫຼາຍກວ່າທີ່ຢູ່ໃນລາວຫັ້ນອີກ. ຄັນວ່າເດືອນໃດທີ່ເຮົາເຮັດໄດ້ຍອດວິວມັນໄປຫຼາຍ ອັນເດຊີ້ນະ ເຮົາກະຊິໄດ້ຈາກບ່ອນນີ້ອີກເນາະທຸກຄົນເນາະ. ມາຕໍ່ໝ່ອງນີ້ເນາະ. ລະເພິ່ນກະວ່າ ລະເວົ້າເລື່ອງຂີ້ກຽດເນາະ. ອູ້ຄິດວ່າຄັນຖ້າວ່າອູ້ຂີ້ກຽດນີ້ ໃນໂລກນີ້ກໍຄືຊິບໍ່ມີໃຜໝັ້ນລະຕິ. ພາະວ່າຫຍັງ? ກໍບໍ່ໄດ້ຍ້ອງຕົວເອງເດ້ ອູ້ກໍບໍ່ໄດ້ຍ້ອງຕົວເອງ. ຄັນຖ້າຜູ້ໃດມາຫາອູ້ນະ ຢູ່ບ້ານນະ ຄົນທີ່ມາຢ້ຽມອູ້ຢູ່ບ້ານນະ ຢ່າງເຊັ່ນພີ່ເມກ ຢ່າງເຊັ່ນພີ່ຕາດຳ ພີ່ອັນນີ້ທຸກຄົນນະ ເຂົາຍັງເຄີຍບອກອູ້ກັບໂຕ້ຍວ່າ ໃຫ້ອູ້ກັບໂຕ້ຍພັກແດ່ເດີ້ ແບບເຫັນອູ້ກັບໂຕ້ຍທຳງານເຍອະມາກ ອັນໃດຊີ້ຫັ້ນນະ ແບບບໍ່ໄດ້ຢູ່ໄດ້ເຊົາ ແບບທຳມາຫາກິນ ເຮັດນັ້ນເຮັດນີ້ຕະຫຼອດຫັ້ນນະ. ທີ່ຖ່າຍຄລິບໃຫ້ທຸກຄົນເບິ່ງຫັ້ນນະ ມັນແຄ່ສ່ວນໜຶ່ງເດີ້ ແຕ່ວ່າຢູ່ລອງຊານນະ ອູ້ກັບໂຕ້ຍນະເຮັດວຽກຫຼາຍ ຫຼາຍແຮງ. ຄັນຖ້າວ່າບອກໃຫ້ອູ້ວ່າຢ່າຂີ້ກຽດນີ້ນະ ຕ້ອງຖາມຕົວເອງຄືນລະເດ້ວ່າຕົວເອງຫັ້ນເຮັດວຽກຫຼາຍສ່ຳໃດ. ອູ້ນະຕື່ນຕັ້ງແຕ່ 6 ໂມງເຊົ້າ ຕື່ນແຕ່ 6 ໂມງເຊົ້າ ມາຈັດຮ້ານຂາຍຂອງ ເຮັດກັບເຂົ້າທຸກສິ່ງທຸກຢ່າງ ວຽກເຮືອນວຽກຊານ ລ້າງຖ້ວຍລ້າງບ່ວງ ຊັກເຄື່ອງຊັກຜ້າ ຂາຍຂອງຢູ່ໜ້າຮ້ານ ໄປຊື້ຂອງມາຂາຍ ໄປທຳຄລິບ ແລ້ວກະໄປທຳຄລິບກັບມາຕັດຄລິບມາຂາຍຂອງ ແລ້ວກະລ້ຽງລູກ ອັນເດີ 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 ໂອ້ຍ ແລ້ວກະບາງເທື່ອກໍໄປເອົາໜໍ່ມາເຮັດໜໍ່ຖົງຂາຍ ບາງເທື່ອກໍລູກຄ້າສັ່ງໜໍ່ ນ້ອງອູ້ກໍໄປເອົາໜໍ່ມາຂາຍ. ນ້ອງອູ້ກໍຄິດວ່ານ້ອງອູ້ເຮັດສ່ຳນີ້ນີ້ກະສຸດໆຂອງກຳລັງຜູ້ຍິງຄົນນີ້ເຮັດໄດ້ແລ້ວ ຖ້າເຫຼືອກວ່ານີ້ກະອູ້ເຮັດບໍ່ໄດ້ແລ້ວ ຖ້າເຫຼືອກວ່ານີ້ນະ ເພາະວ່າອູ້ນະເຮັດໄດ້ສຸດສ່ຳນີ້ແລ້ວ. ຄັນຖ້າຫຼາຍໆຍັງບອກວ່າອູ້ຂີ້ຄ້ານ ຫຼືວ່າຂີ້ກຽດຢູ່ນີ້ນະ ອູ້ຄິດວ່າ ອູ້ກໍບໍ່ຮູ້ວ່າຕ້ອງເຮັດສ່ຳໃດຈັ່ງບໍ່ຂີ້ກຽດຫັ້ນນະທຸກຄົນ. ສ່ຳນີ້ນີ້ອູ້ຮູ້ສຶກວ່າອູ້ເຮັດນີ້ແບບສຸດໆລະ ອູ້ກັບໂຕ້ຍນີ້ເຮັດວຽກສຸດໆລະ. ແລ້ວຖາມວ່າໂຕ້ຍນະບໍ່ເຮັດວຽກບໍ່? ໂຕ້ຍນະແຮ່ງເຮັດວຽກໜັກຫຼາຍກວ່າອູ້ເດີທຸກຄົນເດີ. ບໍ່ທັງໄປກຣີດຢາງ ບໍ່ທັງເອົາລູກຊ່ວຍອູ້ຂາຍຂອງ ໄປຊື້ຂອງມາຂາຍ. ບາງເທື່ອອູ້ບໍ່ທັນກໍໄປຊື້ ແລ້ວກະເຮັດຄລິບ. ຫຼາຍໆຄົນທີ່ແນະນຳອູ້ຫັ້ນນະ ບາດນີ້ມາແນະນຳ ແລ້ວກໍມີຫຼາຍຄອມເມັນທີ່ເພິ່ນແນະນຳມາເນາະ ເພິ່ນແນະນຳວ່າ ໄປດູຊ່ອງຄົນນີ້ສິ ເຂົາທຳຄລິບຢູ່ບ້ານແຕ່ເຂົາຢູ່ໄດ້ ໄປດູຊ່ອງຄົນນີ້ສິ ຄືເຮົາບໍ່ຕ້ອງເອົາມາປຽບທຽບກັນເດີທຸກຄົນເດີ. ແຕ່ລະຄົນຫັ້ນນະ ມັນມີ ເຂົາເອີ້ນອັນໃດວະ ມັນມີແນວທາງເປັນຂອງຕົວເອງຫັ້ນນະ. ໃຫ້ເຮົາໄປເຮັດຄືເຂົາ ເຮົາກໍໄປເຮັດບໍ່ໄດ້ ໃຫ້ເຂົາມາເຮັດຄືເຮົາ ເຮົາກໍເຮັດບໍ່ໄດ້ຊີ້ນະທຸກຄົນ. ເວົ້າເລື່ອງການເຮັດຄລິບນີ້ມັນເປັນເລື່ອງທີ່ເບິ່ງຄືຊິງ່າຍ ແຕ່ມັນຍາກ ຍາກທຸກຄົນ. ແລ້ວຄົນທີ່ແນະນຳເຮົາທຸກຄົນຫັ້ນນະ ຢາກລອງໃຫ້ມາຖ່າຍຄລິບ ແລ້ວເອົາລົງເບິ່ງວ່າຊິເປັນຈັ່ງໃດ. ມັນຍາກເດ້ທຸກຄົນ ມັນບໍ່ແມ່ນເລື່ອງງ່າຍໆທີ່ຈະແບບໄດ້ຫັ້ນນະ. ຫຼາຍໆຄົນບອກວ່າມັນໄດ້ ແຕ່ບອກວ່າມັນເຮັດໄດ້ຈັ່ງຊັ້ນຈັ່ງຊີ້ ແຕ່ວ່າບອກໃຫ້ເຮົາໄປເບິ່ງຄລິບຜູ້ນັ້ນຜູ້ນີ້ ໄປຫາປູຫາປາ ເຂົາຍັງເຮັດໄດ້ ເປັນຫຍັງເຮັດໄດ້. ມັນຄົນລະແນວທາງກັນຫັ້ນນະທຸກຄົນ. ມັນຄົນລະແນວທາງກັນ ແລ້ວມັນກະ ໂອ້ ມັນຊິວ່າຈັ່ງໃດວະ ອູ້ບໍ່ຮູ້ຊິອະທິບາຍນະ. ຕ້ອງມາຢູ່ໃນຈຸດທີ່ອູ້ຢູ່ ມາເຮັດຄລິບຄືອູ້ເຮັດຊີ້ນະ ຈັ່ງຄ່ອຍຊິເຂົ້າໃຈຫັ້ນນະ. ແລ້ວມາບອກວ່າອູ້ຂີ້ກຽດນະ ທຸກຄົນລອງມາຢູ່ນຳອູ້ລະ ມາເຮັດວຽກແທນອູ້ໜຶ່ງມື້ເບິ່ງວ່າຈະເຮັດໄດ້ບໍ່. ອັນຄົນທີ່ບອກວ່າອູ້ຂີ້ກຽດຫັ້ນນະ ຢຸດຂີ້ກຽດນະ ມາເບິ່ງເດີ ມາຫາອູ້ແລ້ວມາເຮັດວຽກທີ່ອູ້ເຮັດເບິ່ງວ່າມື້ໜຶ່ງຊິເຮັດໄດ້ບໍ່. ອູ້ຊິສັ່ງໃຫ້ເຮັດທີ່ອູ້ເຮັດແຕ່ລະມື້ ໜຶ່ງກໍຄືຕື່ນມາຈະຕ້ອງເປີດຮ້ານ ສອງມາຈະຕ້ອງມາຈັດຮ້ານ ສາມຈະຕ້ອງມາທຳກັບເຂົ້າ ເຮັດຂອງຢູ່ຂອງກິນໃຫ້ລູກ ໃຫ້ອອໂຕ້ ແລ້ວກໍມາເຮັດຂອງຢູ່ຂອງກິນໃຫ້ພໍ່ໃຫ້ແມ່. ແລ້ວກໍຫຼັງຈາກນັ້ນກໍໄປຊັກຜ້າ ມ້ຽນເຮືອນມ້ຽນຊານ. ຫຼັງຈາກນັ້ນໃຫ້ເຈົ້າໄປຖ່າຍຄລິບ ໃຫ້ເຈົ້າໄປຖ່າຍຄລິບ ຂ້ອຍຊິບອກໃຫ້ເຈົ້າໄປຖ່າຍຄລິບຫຍັງ. ຫຼັງຈາກນັ້ນມາໃຫ້ເຈົ້າມາຕັ້ງຕັດຄລິບ. ຫຼັງຈາກນັ້ນມາຂ້ອຍຊິບອກໃຫ້ເຈົ້າໄປຊື້ເຄື່ອງ. ຂ້ອຍຊິບອກໃຫ້ເຈົ້າເຮັດທຸກສິ່ງທຸກຢ່າງທີ່ຂ້ອຍເຮັດ. ມາເບິ່ງວ່າເຈົ້າຊິເຮັດຄືຂ້ອຍໄດ້ບໍ່. ບໍ່ຕ້ອງເວົ້າກັນເລີຍວ່າເລື່ອງຂີ້ກຽດບໍ່ຂີ້ກຽດນີ້ເນາະທຸກຄົນເນາະ. ໜ້າທີ່ການເຮັດວຽກຂອງແຕ່ລະຄົນນະ ມັນບໍ່ຄືກັນ. ຄົນເຮົານະ ວິທີຫາເງິນຂອງຄົນເຮົານະ ມັນບໍ່ຄືກັນ. ບາງຄົນນະ ເພິ່ນໄປເຮັດວຽກຢູ່ຫ້ອງການ ເພິ່ນກະຊິສະບາຍກວ່າເຮົາແດ່, ແຕ່ວ່າເຮົານະເລືອກມາເສັ້ນທາງນີ້ ເຮົາກະຊິອາດຈະທຸກກວ່າເພິ່ນແດ່ຊີ້ຫັ້ນນະ. ມັນບໍ່ຢາກໃຫ້ປຽບທຽບກັນນະ, ຜູ້ນີ້ວ່ານີ້ ອັນນີ້ເຮັດສ່ຳນີ້ຂີ້ກຽດ ອັນນີ້ບໍ່ຂີ້ກຽດ ອັນເດີ ອັນເດີຊີ້ຫັ້ນນະ. ມັນບໍ່ຮູ້ແນວຊິອະທິບາຍນະ. ບາດນີ້ມາອ່ານຕອບອີກບາດນີ້. ຢ່າໄດ້ຄິດໄປທຳໂຮງງານນະ ເອົາທີ່ບ້ານທີ່ຄົວທຳໃຫ້ສະອາດກ່ອນ. ອັນນີ້ຫັ້ນບໍ່ຕ້ອງມາຫ້າມອູ້ເດີ. ບໍ່ຕ້ອງມາຫ້າມວ່າ ຢ່າໄປເຮັດອັນໂຮງງານ ຢ່າໄປເຮັດອັນນັ້ນອັນນີ້. ເຖິງວ່າອູ້ຊິເຮັດຫັ້ນນະ ເຖິງວ່າມັນຊິເຈັງ ຫຼືມັນບໍ່ເຈັງຫັ້ນນະ ອູ້ຄິດວ່າ ເຖິງວ່າມັນຊິເຈັງ ຫຼືວ່າມັນບໍ່ເຈັງຫັ້ນນະ ອູ້ຄິດວ່າອູ້ເປັນຄົນຮັບຜິດຊອບສ່ວນນີ້ຢູ່ແລ້ວ, ອູ້ຮັບຄວາມສ່ຽງໄດ້ຢູ່ແລ້ວ. ຄັນຖ້າວ່າມັນໄດ້ ມັນບໍ່ໄດ້ຫັ້ນນະ ອູ້ກໍເປັນຄົນຮັບຄວາມສ່ຽງ, ບໍ່ແມ່ນທຸກຄົນເປັນຄົນຮັບຄວາມສ່ຽງ. ຄັນຖ້າອູ້ບໍ່ລົງມືເຮັດຫັ້ນນະ ອູ້ນີ້ນະຊິເສຍໃຈໄປຕະຫຼອດຊີວິດຫຼາຍກວ່າເນາະ. ອູ້ຄິດວ່າຖ້າ ອູ້ດີໃຈສັກຢ່າງ, ອູ້ດີໃຈກ່ອນທີ່ອູ້ໄດ້ເຮັດ. ຄັນຖ້າວ່າມັນເປັນໄປໃນທິດທາງໃດ ອູ້ກໍບໍ່ເສຍໃຈ. ຢ່າງເຊັ່ນ ຂົນສົ່ງນີ້ນະ ຫຼາຍໆຄົນບອກອູ້ວ່າ ແບບມັນຊິເປັນໃນທິດທາງນັ້ນທິດທາງນີ້ ແຕ່ຍ້ອນຄວາມວ່າເຮົາຢາກໄດ້ ເຮົາຢາກເຮັດ ເຮົາກໍລອງເຮັດມາ, ລອງເຮັດແລ້ວເຮົາກໍໄດ້ຮູ້ແລ້ວ ເຖິງວ່າມັນຊິເສຍໄປ ແຕ່ກໍບໍ່ເປັນຫຍັງ. ແຕ່ວ່າທຸກມື້ນີ້ເຮົາກໍໄດ້ມັນກັບຄືນມາ ແລ້ວເຮົາກໍໄດ້ເຮັດມັນໄປເລື້ອຍໆຊີ້ນະ, ກໍໄດ້ເງິນຈາກມັນເລັກໆນ້ອຍໆ ແຕ່ກໍວ່າບໍ່ເປັນຫຍັງຊີ້ຫັ້ນນະ. ແລ້ວມາໝ່ອງນີ້ເນາະ ມາປະມານນີ້ ປະມານນີ້ເດີ. ຕອບເລື່ອງອັນການເຮັດໂຮງງານລະ. ຢາກຂີ່ລົດໄປທ່ຽວເພື່ອໄປຍອດວິວເຍີະ. ຄັນຖ້າວ່າເຮົາໄປແລ້ວໄດ້ຍອດວິວຫຼາຍຫັ້ນນະ ມັນກໍຈະໄດ້ເງິນເດີທຸກຄົນເດີ. ມັນບໍ່ແມ່ນວ່າເຮົາໄປຂີ່ໄປແລ້ວໄປທ່ຽວຊື່ໆ ທີ່ວ່າບໍ່ໄດ້ອີ່ຫຍັງເນາະ. ຄັນຖ້າເຮົາໄປແລ້ວຍອດວິວເຮົາມັນຂຶ້ນຫຼາຍໆນະ ເຮົາກໍຈະໄດ້ເງິນຈາກຈຸດນີ້. ຄັນຖ້າວ່າເຮົາໄປແລ້ວຍອດວິວມັນບໍ່ໄດ້ນະ ມັນກໍຄືບໍ່ໄດ້ເນາະທຸກຄົນເນາະ. ປະມານນີ້ເດີ ມາຕອບຄອມເມັນນີ້ນະຄະ. ຈະມາບອກທຳໄມ ກໍອອກໄປເລີຍ ຖ້າຄິດວ່າມັນຈະດີຂຶ້ນ. ກະເຮົາກໍຄິດວ່າທຸກຄົນຫັ້ນເປັນ FC ເຮົາ ເປັນສະເໝືອນຄົນໃນຄອບຄົວເຮົາ, ມີຫຍັງເຮົາກໍຢາກມາເລົ່າມາແຊໃຫ້ທຸກຄົນເບິ່ງ ໃຫ້ທຸກຄົນຟັງວ່າ ເຮົາຈະໄປແບບນີ້ແບບນີ້ ກໍເພື່ອໃຫ້ທຸກຄົນຫັ້ນໄດ້ຕັ້ງຕາຢາກເບິ່ງຄລິບທີ່ເຮົາໄປເຮັດມາ ທີ່ເຮົາຊິໄປຖ່າຍໃຫ້ທຸກຄົນເບິ່ງຊີ້ຫັ້ນນະ. ແລ້ວກະມານັ່ງພູດລໍເງິນ ມານັ່ງພູດລໍເງິນລອຍມາຈາກໄໜ? ຄ່າກິນ ຄ່ານອນ ຄ່ານ້ຳມັນ ກໍຫາເອົາເອງຊິ. ອັນນີ້ບໍ່ຕ້ອງເປັນຫ່ວງເນາະ ທີ່ເຮົາມາເວົ້າ ເຮົາບໍ່ໄດ້ມາເວົ້າວ່າເຮົາໃຫ້ຜູ້ນີ້ຫັ້ນເອົາ ຊິມາເວົ້າຂໍເງິນຈາກຜູ້ນັ້ນຜູ້ນີ້ ບໍ່ມີເນາະທຸກຄົນເນາະ. ເຮົາໄປໃສທຸກເທື່ອນະ ແມ່ນເງິນເຮົາທັງໝົດເນາະ ທີ່ເຮົາຫາເອງ ເຮົາໄປເອງ ເຮົາເຮັດເອງເນາະ. ເຮົາບໍ່ໄດ້ຫວັງວ່າເຮົາຊິມາຫາເງິນ ລໍຖ້າເງິນຈາກຜູ້ນັ້ນຜູ້ນີ້ເອົາມາໃຫ້ເນາະ. ເພາະວ່າຄັນຖ້າວ່າເຮົາເປັນຄົນແບບນັ້ນຫັ້ນນະ ເຮົາຄືຈະບໍ່ສ້າງຫຼັກປັກຖານຕົວເອງ ບໍ່ເຮັດຮ້ານຄ້າ ບໍ່ເຮັດນັ້ນເຮັດນີ້ດອກເນາະ. ເພາະວ່າທຸກມື້ນີ້ເຮົາກໍບໍ່ໄດ້ໄປຂໍເງິນໃຜມາເຮັດຢູ່ເຮັດກິນອັນໃດ ຫຼືວ່າໃຊ້ຈ່າຍອັນໃດຫັ້ນນະ. ເງິນທຸກຢ່າງທີ່ເຮົາໄດ້ມາກໍຄືເປັນເງິນທີ່ອູ້ກັບຕ້ວຍນະ ຫາມາດ້ວຍນ້ຳພັກນ້ຳແຮງຕົວເອງ ແລ້ວກະຫາມາດ້ວຍຄວາມຊື່ສັດສຸດຈະລິດເນາະ, ບໍ່ໄດ້ໄປຄົດໄປໂກງໃຜ ແລ້ວກະບໍ່ໄດ້ໄປໂກງເງິນໃຜມາເນາະ. ອັນເງິນນີ້ເປັນເງິນທີ່ເຮົາຫາມາດ້ວຍນ້ຳພັກນ້ຳແຮງເຮົາເດີ. ແລ້ວກະບໍ່ຕ້ອງເປັນຫ່ວງເນາະວ່າເຮົາຊິໄປເອົາເງິນມາຈາກໃຜ. ແຕ່ວ່າຄັນຖ້າເມື່ອເວລາເຮົາເດີນທາງແລ້ວ ເພິ່ນມີສະປອນເຊີ ເພິ່ນໂອນມາໃຫ້ວ່າ ອັນນ້ອງອູ້ ອັນນີ້ເປັນຄ່ານ້ຳມັນລົດເດີນທາງເດີ ອັນສະໜັບສະໜູນເດີ ອັນໃດຊີ້ຫັ້ນນະ ນ້ອງອູ້ກໍຍິນດີຮັບເນາະ ກັບຕຸ້ຍເນາະ ເພາະວ່າເພິ່ນສະໜັບສະໜູນເຮົາມາ ອັນເຮົາກໍຍິນດີຮັບ. ແຕ່ຄັນຖ້າວ່າບໍ່ມີໃຜສະໜັບສະໜູນມາ ກໍບໍ່ເປັນຫຍັງ ເພາະວ່າປົກກະຕິແລ້ວເຮົາກໍໃຊ້ຈ່າຍ ຫຼືວ່າຫາເງິນເອງຢູ່ແລ້ວເນາະທຸກຄົນເນາະ. ອັນນີ້ກໍຊິມາຕອບ ແລ້ວກະອູ້ກໍເຂົ້າໄປເບິ່ງປະຫວັດເນາະ ຫຼາຍໆເວລາເຮົາຄອມເມັນຫຍັງໄປຫັ້ນນະ ເຮົາໄປເບິ່ງປະຫວັດນະ ເຮົາຊິເຫັນວ່າ ແບບເພິ່ນຄອມເມັນອີ່ຫຍັງໃຫ້ເຮົາແດ່ ອັນໃດຊີ້ຫັ້ນນະ. ກໍເປັນຄົນທີ່ເພິ່ນຄອມເມັນເວົ້າໃຫ້ຕຸ້ຍເລື້ອຍໆເນາະ ຄອມເມັນນີ້ເນາະ ເວົ້າໃຫ້ຕຸ້ຍເລື້ອຍໆວ່າ ເລື່ອງວ່າຕຸ້ຍຫັ້ນໄປເອົາຢາງຕົ້ນຕານມາຂາຍ ທີ່ແທ້ໆບໍ່ແມ່ນຢາງຕົວເອງ ຂີດເດີ ເວົ້າໄປປະມານນີ້ແຫຼະທຸກຄົນ. ກະອູ້ກໍມາຕອບປະມານນີ້ເນາະທຸກຄົນເນາະ ມາຕອບປະມານນີ້ ກະບໍ່ແນ່ໃຈວ່າຊິເຂົ້າໃຈບໍ່ ຫຼືບໍ່ເຂົ້າໃຈເນາະ ແຕ່ວ່າເຮົາກະໄດ້ຕອບໄປແລ້ວ ອູ້ກໍຮູ້ສຶກວ່າ ຫຼາຍໆເພິ່ນຄອມເມັນມານີ້ ເຮົາກໍຮູ້ສຶກວ່າມັນເລາະເທາະໄປກັນໃຫຍ່ຫັ້ນນະ ເວົ້າໃນສິ່ງທີ່ແບບວ່າມັນບໍ່ຖືກບໍ່ຕ້ອງປານໃດຫັ້ນນະ ສຳລັບເຮົາຫັ້ນນະ ແບບວ່າ ໜຶ່ງກໍຄືເວົ້າປະມານວ່າເຮົານີ້ແບບເວົ້າຄືໄປຖ້າເງິນມາຈາກໃຜ ອັນໃດຊີ້ນະ ທີ່ອັນນີ້ກໍບໍ່ຖືກເນາະ ອັນນີ້ກໍເຮົາຮູ້ສຶກວ່າບໍ່ຖືກບໍ່ຕ້ອງ ເຮົາກໍເລີຍວ່າຕ້ອງໄດ້ມາເວົ້າເນາະ. ແລ້ວກະສຳລັບໃຜທີ່ອັນຄອມເມັນໃຫ້ກຳລັງໃຈ ຫຼືຄອມເມັນແນະນຳເຮົາ ຄອມເມັນແນະນຳອູ້ ແນະນຳຕຸ້ຍວ່າ ແບບອອກໄປຖ່າຍຄລິບກໍດີ ຫຼືວ່າຢູ່ເຮືອນກໍດີ ອັນນີ້ກໍຕ້ອງຂໍຂອບໃຈຫຼາຍໆເດີ ທີ່ອອກມາອັນໃຫ້ຄວາມຄິດເຫັນ ແລ້ວກໍໃຫ້ກຳລັງໃຈເຮົາ ທີ່ແບບວ່າກໍບໍ່ໄດ້ອັນຕັດສິນເຮົາຫັ້ນນະ. ອັນນີ້ກໍຄືທີ່ອູ້ອອກມາຕອບນີ້ ອູ້ຮູ້ສຶກວ່າຄອມເມັນນີ້ຕັດສິນອູ້ກັບຕຸ້ຍເກີນໄປໂພດ ທີ່ແບບວ່າເວົ້າເລື່ອງວ່າອູ້ກັບຕຸ້ຍຂີ້ກຽດ ຄ້າຍໆຄືລໍຖ້າເງິນຈາກໃຜຊະ. ເຮົາຮູ້ສຶກວ່າສິ່ງທີ່ເຮົາບໍ່ໄດ້ເຮັດແລ້ວ ເຮົາຮູ້ສຶກວ່າມັນບໍ່ຍຸຕິທຳສຳລັບເຮົາປານໃດ. ສຳລັບຄຳເວົ້ານີ້ຫັ້ນນະ ອູ້ຮູ້ສຶກວ່າຄຳເວົ້ານີ້ມັນບໍ່ຄ່ອຍຍຸຕິທຳກັບເຮົາປານໃດ ກໍເລີຍຢາກອອກມາຕອບຄອມເມັນເນາະທຸກຄົນເນາະ. ກະສຳລັບໃຜທີ່ອັນເປັນກຳລັງໃຈໃຫ້ອູ້ກັບຕຸ້ຍ ກໍຕ້ອງຂໍຂອບໃຈຫຼາຍໆເດີທຸກຄົນເດີ. ກະມາຕອບຄອມເມັນປະມານນີ້ເນາະ ແຕ່ກະອູ້ກໍບໍ່ໄດ້ຄຽດໄດ້ຂົມໃຫ້ເພິ່ນເດີ ໃນຄອມເມັນນີ້ນະ ອູ້ກໍບໍ່ໄດ້ຄຽດໄດ້ຂົມອີ່ຫຍັງໃຫ້ ແຕ່ວ່າອູ້ກໍຮູ້ສຶກວ່າຄອມເມັນບາງຄຳທີ່ເພິ່ນເວົ້າມາ ມັນບໍ່ຍຸຕິທຳກັບອູປານໃດ ມັນບໍ່ຍຸຕິທຳກັບອູກັບຕ້ວຍປານໃດ ກໍເລີຍອອກມາຕອບໜ້ອຍໜຶ່ງເນາະທຸກຄົນເນາະ. ອອກມາຕອບໜ້ອຍໜຶ່ງ ກະໄວ້ເຈີກັນຄລິບວິດີໂອໜ້າເດີທຸກຄົນເດີ. ອັນນີ້ກໍມາຕອບຄຳຖາມຂອງເພິ່ນທີ່ຕອບເຂົ້າມາຊື່ໆເນາະທຸກຄົນເນາະ ທີ່ຖາມກັນ ແລ້ວກໍຄອມເມັນເຂົ້າມາຊື່ໆ. ຄັນຖ້າຄຳເວົ້າໃດທີ່ບໍ່ຖືກບໍ່ຕ້ອງກໍຂໍໂທດຂໍອະໄພ ແຕ່ວ່າອັນນີ້ກໍເວົ້າໃນມຸມຂອງອູເນາະທຸກຄົນເນາະ. ລາທຸກຄົນໄປກ່ອນເດີ ບາຍບາຍ.